ཆེ་གནང་། ཐུགས་རྗེ་ཆེ། སློབ་གྲྭ་ཚོགས་འདུ་སེ་རྒན་བསྟན་འཛིན་ལེ། ཏེ་ནེ་ཁོང་ཡིག་སལ་མོལ་ལ་མཛད་དེ་ནོག། ཏེ་ནེ་འི་སྟིང་ནེ་ངས་དུས་ཚོད་མང་པོ་མ་ནེ་ན་ཏེ་ནེ་ལ་དྭགས་སི་ཨེམ་པི་ཏེ་ནེ་ང་དང་དཔལ་འཇམ་དབྱངས་ཚེ་རིང་རྣམ་རྒྱལ་ཚོགས་འདུ་ལ་ཞུ་བ་ཕུལ་ཨིན། འི་ཀ་སྐྱོད་དེ་ཏེ་ནེ་ཚིག་ཚོགས་མོལ་ལ་མཛད། ཀི་ཀི་སོ་སོ། སངས་རྒྱས་ཀྱི་བསྟན་པ། ཨ་ཕའི་ཐུགས་རྗེ་ཤཱཀྱའི་རིགས་སུ་འཁྲུངས། གཞན་གྱིས་མི་ཐུབ་བདུད་ཀྱི་དཔུང་འཇོམས་པ། གསེར་གྱི་ལྷུན་པོ་ལྟ་བུར་བརྗིད་པའི་སྐུ། ཤཱཀྱའི་རྒྱལ་པོའི་ཞབས་ལ་ཕྱག་འཚལ་ལོ། བྷ་རད་མ་ཏཱ་ཀི། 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 ཀི་ཀི་སོ་སོ། སངས་རྒྱས་ཀྱི་བསྟན་པ། བླ་མའི་སྐུ་ཚེ། འདུལ་འཛིན་བྱེ་བའི་གཙུག་རྒྱན། འདི་ཕྱི་གཉིས་ཀྱི་སྐྱབས་གནས། བྱང་ཆུབ་སེམས་དཔའི་རྣམ་སྤྲུལ། སྐྱབས་རྗེ་ཆོས་སྐྱོང་དཔལ་དགའ་རིན་པོ་ཆེ་སྐུ་མདུན། དཔལ་བཟང་པོ་མཆོག་གིས་དབུས་པའི་ལ་དྭགས་དགོན་པ་ཡོངས་སི་ཚོགས་འདུའི་དབུ་ཁྲིད་ཨ་ཅཱརྱ་རྒན་བསྟན་འཛིན་དབང་གྲགས་སྐུ་མདུན། ལ་དྭགས་རང་སྐྱོང་རི་ལྗོངས་ཡར་རྒྱས་ལྷན་ཚོགས་སི་ནང་ང་དགེ་འདུན་པའི་སྤྱི་འཐུས་རྒན་དཀོན་མཆོག་ཚེ་འཕེལ་ལེ། གཞན་ཡང་སྐྱབས་གནས་དགེ་འདུན་གྱི་སྡེ། ཡང་དེ་རིང་ངི་མི་ཚོགས་སི་ནང་ང་སྐྱབས་རྗེ་རིན་པོ་ཆེ་སྐུ་མདུན་ལ་མ་ཏག་ཏུ་གང་ཤན་ནང་མཉམ་པོ་སི་ཝ་ས་ལ་ཕེབས་ཏེ་ཡོད་ཁན་ནི་དྲག་ཞན་ཕོ་མོ་ལྷན་རྒྱས། དམིགས་བསལ་དུ་ལ་དྭགས་རང་སྐྱོང་རི་ལྗོངས་ཡར་རྒྱས་ལྷན་ཚོགས་ལེ་ནང་ང་སྡེ་དཔོན་གཞོན་པ་ཚེ་རིང་དབང་ཕྱུག་ལེ། འཛིན་སྐྱོང་ལྷན་རྒྱས། སྤྱི་འཐུས་ལྷན་རྒྱས། ངས་མཇལ་འདུག་ཕྱི་དེ་སྡེ་སྣ་ཚོགས་སི་དབུ་སྐྱོང་ལྷན་རྒྱས། ཡང་ཡུལ་ཕྱོགས་ཕན་ཚུན་སྣ་ཚོགས་ཤིག་ནས་སྐྱོད་དེ་ཡོད་ཁན་ནི་ངའི་གཅེས་པའི་ལ་དྭགས་གཤམ་སྟོད་གཞུང་གསུམ་མི་མང་ལྷན་རྒྱས་ཉེ་ཞ་ཚང་མ་ལ། དེ་རིང་རིན་པོ་ཆེ་སྐུ་མདུན་ལ་མ་དད་པ་ནང་དམ་ཚིག་གཙང་མའི་སྒོ་ནས་ཕེབས་བསུ་གང་ཤན་ཞུ་ཅེས་ལ་སྙིང་ཐག་པ་ནས་ཐུགས་རྗེ་ཆེ་ཞུ་ཅེས་ནང་མཉམ་པོ་རགས་ཏེ། དེ་རིང་ལ་དྭགས་ཡོངས་སི་མི་མང་སི་འདམས་ཁན་ནི་ཨེམ་པི་ཞིག་གི་ཚུལ་ལ། ལ་དྭགས་སི་སྲིད་པའི་སྡེ་ཁག་ཅན་ཞིག་གི་དབུ་སྐྱོང་བའི་ཚུལ་ལ། ཡང་དེ་ནང་ནས་ཁག་ཅན་ལ་དྭགས་སི་ནང་པའི་གཞོན་ནུ་ཞིག་གི་ཚུལ་ལ། དེ་རིང་ང་ཡི་ཀ་རིན་པོ་ཆེ་སྐུ་མདུན་ལ་ཐུགས་རྗེ་དང་བཀའ་དྲིན་ཆེ་ཞུ་བ་མཛད་དེ། ང་བསོད་བདེ་ཅན་ཚོར་ར། ཆུང་ཟ་ནེ་ང་གྲྭ་པ་ཅོ་ཅེས་སི་སྐབས་ཐོབ། ཡང་དེ་དུས་ཀྱང་ནང་ཆོས་ནང་འབྲེལ་ཏེ་རིགས་ལམ་ནང་འབྲེལ་ཏེ་སྐད་ཡིག་ནང་འབྲེལ་ཏེ་ཡུལ་ལི་རྟེན་སྐུ་གསུང་ཐུགས་རྟེན་ནང་འབྲེལ་ཏེ་ལ་དྭགས་སི་ལོ་རྒྱུས་ནང་འབྲེལ་ཏེ་མ་མང་པོ་སློབ་སྦྱོང་ཅོ་ཅེས་སི་ཡང་སྐབས་ཐོབ། ཡང་དེ་རིང་ཧིབ་ཞིག་ཡི་ཏུ་ཅོ་ཅིག་ནང་ཤཱནྟི་དེ་བ་ཨ་ཅཱརྱ་ཤཱནྟི་དེ་བ་ཞུ་ནོག། སློབ་དཔོན་ཆེན་པོ་ཞི་བ་ལྷ། ཁོང་ངི་སྤྱོད་འཇུག་ཞུ་མཁན་པོ་གསུངས་ཏེ་ཡོད་ཀྱག། མ་ཕྱག་དཔེ་གང་ཤན་ཡིན་ནོག། ཀ་བའི་ནང་ང་བྱང་ཆུབ་པའི་སེམས་ཟེར་མཁན་པོ་ག་ཟུག་གི་སྒོམ་དགོས་ས་དེ་བོ་ལབ་སྟེ་ཡོང་ནོག། དེ་སྤྱོད་འཇུག་གི་ནང་ང་དེ་བོ་གསུངས་ཏེ་འདུག། ཨ་ཅཱརྱ་ཤཱནྟི་དེ་བས་ཞི་བ་ལྷ་སི་དེ་བོ་གསུང་བ་མཛད་དེ་འདུག། བྱང་ཆུབ་པའི་སེམས་གང་ང་ཏང་ཞག་ཏུང་བྱང་ཆུབ་སེམས་དཔའ་བྱང་ཆུབ་སེམས་དཔའ་ཟེར་ཏེ་ཕྱག་ཕུལ་ལ་ནོག། བྱང་ཆུབ་པའི་སེམས་པོ་ན་གཉིས་ཡོང་ང་ནོག་མོལ་འདུག། གཅིག་གཅིག་མ་ལེ་ཀ་འདུག་སྟེ་སྙིང་རྗེ་སྒོམ་ཅེས་པོ། ད་ཡིན་ནི་ཀར་གིལ་ཚག་པ་འགྲུལ་ཏེ་སོང་པས་ན་ཧ་ལ་གཅིག་གཅིག་གི་དགོན་པ་ཞིག་བཞེངས་པས་ན་ཧ་ལ་བསམ་མཁན་པོའང་བྱང་ཆུབ་པའི་སེམས་ཡིན་ནོག། ཡང་བྱང་ཆུབ་པའི་སེམས་གཅིག་གཅིག་ཡོང་ང་ནོག། རང་ལངས་ཏེ་གོམ་པ་ཚུགས་ཏེ་ཆ་ཅེས་པོ། ཡང་ཀ་ཡུལ་ལི་མི་ཉམ་ཆུང་ངལ་བ་གུན་ནི་ཀ་ཚོད་ཆ་ཆ་ཏེ་གུན་ནི་ཕི་ཡ་མདུན་ལ་བིངས་ཏེ་ཀུ་ཅོ་བཏང་ཅེས་པོའང་བྱང་ཆུབ་པའི་སེམས་ཡིན། ཡང་ཏོ་སྤེལ་ཏེ་འོ་ན་མཉམ་པོ་ཏེ་བོ་ལ་མཛད་འདུག། འགྲོ་བར་འདོད་དང་འགྲོ་བ་ཡི། བྱེ་བྲག་ཇི་ལྟར་ཤེས་པ་ལྟར། དེ་བཞིན་མཁས་པས་འདི་གཉིས་ཀྱི། བྱེ་བྲག་རིམ་བཞིན་ཤེས་པར་བྱ་ཟེར་ཏེ་བྱང་ཆུབ་སེམས་དཔའ་ཆེན་པོ་སློབ་དཔོན་ཞི་བ་ལྷས་གསུངས་མཁན་ནི། མ་ལེ་ཀ་འདུག་སྟེ་ཆ་ཞིག་པང་བསམ་མཁན་པོ་ན་གཅིག་གཅིག་ཀོག་བླངས་ཏེ་ཆ་མཁན་གཉིས་ཀའི། ཨོ་ཡི་ཆ་ཞིག་པང་བསམ་མཁན་པོ་ན་ཆ་མཁན་གཉིས་ཀའི། ཐ་རག་པོ་ག་ཟུག་གི་རྒྱལ་ལ་ཅོས་ཏེ་ང་ཏང་ཕེ་ཤེས་སེམས། ཨོ་ཏེ་བོ་ནང་པའི་ཆོས་ལ་སློབ་སྦྱོང་ཅོས་ཏེ་མཁས་པ་གུན་ནི་ཨོ་ཏེ་བོ་ཀ་ཤེས་ཏེ་ལག་ལེན་ཅོས་ཟེར་མཁན་པོ། དེ་རིང་ཏེ་བོ་ལ་དྭགས་སི་ནང་ང་རྟགས་བིང་ང་ལ་ང་མཐོང་འདུག། བྱང་ཆུབ་སེམས་དཔའི་མཛད་པ་སྐྱང་ང་མཛད་ཅེས་པོ་ལ་ངས་སྐྱབས་རྗེ་ཆོས་སྐྱོང་དཔལ་དགའ་རིན་པོ་ཆེ་སྐུ་མདུན་ལ་ལ་དྭགས་ཡོངས་སེ་མི་མང་སེ་ཚབ་ཞུས་ཏེ་ཅེ་ནང་པ་ཡིན་འགྲོ། མུ་སུལ་མཱན་ཡིན་འགྲོ། ཀི་རི་ཤན་ཡིན་འགྲོ། ཧིན་དུ་ཡིན་འགྲོ། ཚང་མའི་ཕྱོགས་ནས་ངེད་རང་ཐུགས་རྗེ་ཆེ་ཞུ། ཅེས་ཞུས་ན་མི་གྲངས་ཉུང་རིགས་ཤིག་གི་ཚོགས་བཅར་ཆ་ཅེས་པོ་ཀ་ཀོ་མུ་ནི་ཊི་ཞིག་གི་ནང་ཡོང་བ། ཡིན་ན་ངེད་རང་ནང་པ་ཞིག་གི་བླ་མ་ཡིན་མཁན་པའི་བཞག་སྟེ་སེ་ནང་པའི་སྤྱི་ཚོགས་ཀྱི་ཚ་ན་བོ་ངེད་རང་གི་ནམ་སྟེ། ཡང་ལྟེ་བ་དེ་རིང་ལ་དྭགས་སི་མི་མང་འབུམ་ཕྲག་སེ་སྟོད་པ་འོས་པ་ནོག་ངེད་རང་། ཡང་རིན་པོ་ཆེ་སྐུ་མདུན་ལ་སྤོབས་པ་སལ་ཏེ། རིན་པོ་ཆེ་སྐུ་མདུན་ནི་ཞབས་བཏགས་ཏེ། ཞབས་ཕྱི་ཕེབས་མཁན་ཚང་མ་ལ་ངས་སྙིང་ཐག་པ་ནས་ཐུགས་རྗེ་ཆེ་ཞུ། ང་ལ་འདོད་པ་ཆེན་མོ་ཡོད་པས་རིན་པོ་ཆེ་ནང་མཉམ་པོ་ང་རང་ཞབས་ཕྱི་མཇལ་ཅེས་སི་ཕི་ཡ། ཅེས་ཞུས་ན་ནང་པའི་གཞོན་ནུ་ཞིག་གི་ཚུལ་ལ་ང་ནང་པའི་སྤྱི་ཚོགས་སི་ཀ་དད་བོར་མཁན་ཅིག་ཡང་ཡིན། ཡང་སུ་ཞིག་ལ་འདུག་སྟེ་ང་ཡི་སྤེ་ར་ཟེར་ཅེས་དང་ཅང་ཐེ་ཚོམ་མེད། ང་དང་ལྟེ་བ་ཡང་རྒྱུས་ཡོད། ངེ་སང་ང་ལ་ཨེམ་པི་མང་པོ་བཞུགས་པས། ཕྱོགས་ཕན་ཚུན་གཉིས་ཀ་ནས་བཞུགས་པས། ཡང་སུའི་ཨེམ་པི་རེ་གི་ཀི་ཀི་སོ་སོ་ལ་རྒྱལ་ལོ་མེད་མཁན་ཆོག་གོ་ཤེས་ནོ་བང་ཟེར་ཏེ་ང་དང་ལྟེ་བ་ཡང་རྒྱུས་ཡོད། སུའི་ཨེམ་པི་རེ་གི་ལས་རྒྱལ་པོ་ཆེན་མོའི་རིགས་གསུམ་མགོན་པོ་ཡོང་ནས་བཞུགས་ཡ་མེད་དང་ཟེར་ཏེ། དེ་སུ་ག་ལ་ལྟེ་བ་ཟེར་ར་ལ་ཚབ་ས་མེད་ན་ང་འཇམ་དབྱངས་ཚེ་རིང་རྣམ་རྒྱལ་ལ་དྭགས་སི་མི་མང་སེ་གདམ་མཁན་ཅི་ཡ་ཚབ་ཟེར། དེ་གང་ནི་གུ་ནས་རྩི་བ་དང་། གང་ནི་གུ་ནས་མི་ཡང་དང་། གང་ནི་གུ་ནས་རེ་བ་བཅོས། དེ་མི་གུ་ནས་རེ་བ་རྒྱན་ལ་ཁྱེར་ཅེས་པོ་ངས་ལས་ཡིན། ངས་ཟས་ལས་ཡིན། ངས་རོགས་པ་གུ་ནས་ལས་ཡིན། དེ་རིང་ནམ་ཞིག་དཔལ་དགའ་རིན་པོ་ཆེ་སྐུ་མདུན་ཙོགས་མདུན་ལ་བཞེངས་པའི་དུས་ལ་འཇམ་དབྱངས་ཚེ་རིང་རྣམ་རྒྱལ་ཚོགས་སེ་ལ་དྭགས་སི་གཞོན་ནུ་ཚང་མ་ཐེ་ཚོམ་ཅིག་ཅིག་མེད་པ་གོམ་པ་མདུན་ལ་ང་ཚོ་སྤོ་ཅེས་ཡིན། ལ་དྭགས་སི་ལ་བཞག་ན་མཁས་པ་མང་པོ་ཡོད་ཀྱག་ཅི་ཤེས་ང་མ་ཤེས་ས་ཡིན་འགྲོ་མ་ཤེས་ན་ཡིན་འགྲོ། ཡིན་ན་ང་འོ་ཟུག་ཤེས་བསམ་པ་བཏང་མཁན་ཅིག་ཡིན། ཡང་ཡིན་ན་བསམ་པ་བོ་ཕྱིན་ཆད་ནང་ཐུག་ཅེས་ཡིན། དེ་བས་དོན་དག་པོ་ནང་པའི་ཆོས་ལུགས་ལ་མ་བརྩི་མཁན་གུན་ན་གོ་གནོན་ནང་ཆ་བཅུག་ཅེས་མ་ནོག་ད་ཡུལ་ཅིག་ན་ཡར་རྒྱས་པ་ཆ་ན་དེ་བའང་ཅོ་ཅེས་ཡིན། ཡང་ངས་དཔེ་བཏང་སྟེ་ཞུ་ཡིན། མང་པོས་ཐེ་ཚོམ་ནང་ཅོ་ནོག་བ་ཡིན་ནི་ལ་དྭགས་སྒང་པའི་ཡིན་པིན་པ། དེ་རིང་ཆོ་ག་ལས་སི་སྟེ་ར་ཅི་བཏང་ཟེར། ངས་དེ་བའང་ལག་མོ་ཅོ་སེ་ཞུ་ཡིན། བུད་ཀ་ནས་2019་20ལོ་ཀོ་བིད་གོ་མ་ཡོང་ས་ནས་ང་ཏང་ངི་མུ་སུལ་མཱན་ན་ཅོ་ནོ་མིང་སྲིང་མ་མང་པོ་ཨི་རན་ན་ཟེ་རད་ལ་སོང་སྟེ་ཡོད་པིན་ཆོས་རྒྱལ་ལ། ཀོ་བིད་རེ་ལོག་ཌའུན་སོང་སེ་ཁག་ཏུ་ཡོད་པིན། དེ་ཚང་མ་ཕིངས་ཏེ་ཁྱོང་མཁན་འཇམ་དབྱངས་ཚེ་རིང་རྣམ་རྒྱལ་ཡིན། པར་ལི་མེན་ན་སྐུ་ཚོགས་བཏང་མཁན་ང་ཡིན། ཨི་རན་ངས་དེ་བའང་ཞུས་པིན་རྒྱ་གར་གཞུང་ང་ང་ལ་དྭགས་སི་ཨེམ་པི་ཡིན། ལ་དྭགས་སི་ན་ཕྱི་པ་མུ་སུལ་མཱན་ན་བསྟེན་མཁན་གུན་ན་ངའི་མི་མང་ཡིན། སུ་ཞིག་དེ་རིང་ཨི་རན་ནི་ནང་ང་ཁ་ཏུ་ཡོད་ན་དེ་བོ་ཕིང་ཅང་ངའི་ལས་ཡིན། རྒྱ་གར་གཞུང་གི་ཚབ་ཅོས་སེ་རྒྱ་སེ་ན་གཞོན་ཏེ་ཆ་བོ་ད་ང་ཆེན་ཞུས་ཏེ། ཆོས་ལུགས་ལ་ཡ་པེས་མེད་ན་སྐྱོང་ཅེས་པ་ང་ཞའི་ལས་ཡིན། ཡང་ཆོས་ལུགས་ཤིག་གི་ཀ་གོ་གནོན་བཏང་ང་ད་དེ་བའང་ཁ་སང་སེ་ཟེར་ཅེས་སང་ངའི་ལས་ཡིན། ངས་རིན་པོ་ཆེ་སྐུ་མདུན་ལ་དེ་བས་ཡང་ཐུགས་རྗེ་ཆེ་ཞུ། དག་ས་གསུང་བཤད་མ་རིང་མ་སོང་དེ་བས་ངས་མདོར་བསྡུས་ཏེ་ཞུ། ང་རིན་པོ་ཆེ་སྐུ་མདུན་མཉམ་པོ་མདང་ཚི་ཤུའི་ཞག་ག་ཝ་ཁ་གུ་རུ་རིན་པོ་ཆེ་རབ་གནས་སལ་ས་ནས་ང་དེ་ཀ་མཇལ་ཅེས་སི་མ་འདོད་པ་ཡོད་དེ་རིན་པོ་ཆེ་ས་ང་ཀ་ཐེབས། ང་དེ་ཀ་མཇལ་མ་ཐུབ་རྒྱུ་མཚན་སྣ་ཚོགས་ཤིག་ཡ་བརྟེན་ཏེ། ཡིན་ན། མདང་ནང་བློན་ཨ་མིད་ཤཱ་སྐུ་མདུན་ནས་ངས་ཀ་ཕེབས་མི་ཞུ་ཞུ་བ་ལེབ། ཨ་མིད་ཤཱ་སྐུ་མདུན་ནས་ཕོན་ནས་ཀ་ཀ་ཞལ་ཏའོ་ས་ལ་དེ་བས་ན་ང་མེ་ར་ཨ་དེ་ཤེ་ཞུ་བ་མེ་ར། रिन पोचे जी को मेरे तरफ से विनम्रतापूर्वक निवेदन है ཞུ། ཡང་གཞུང་སར་ཀར་ཅིག་གི་ནང་ང་ང་ཏང་མཐོང་སྟེ་ནོག་རྒྱ་གར་རི་ནང་ང་ཀ་མི་གུན་ཀ་ཟུག་གདམ་དགོས་ཤེས་ཡོད་དེ་བོ་ཡི་གཞུང་ང་ཤེས་སམ། ཡིན་ནའང་ཡི་གཞུང་ངི་ནང་པའི་བླ་མ་རིན་པོ་ཆེ་ཞིག་ག་རྩི་བ་བཏང་སྟེ། སོང་སྟེ་ཁ་བཏགས་ཕུལ་ཏེ་ཞུ་བ་ཕུལ་ཆོག་ཕི་ཏོག་ག་རི་བདུན་ནི་ཀ་བིངས་པིན། ཚ་ནི་ག་རི་གསུམ་ཚག་པ་ང་ཅི་མི་ཊིང་བཏང་སྟེ། ཡང་སྟེ་དུས་པེ་ཀ་ནས་ལུག་མ་ཟུར་པེ་ཀ་ལེབས་སོད་པིན། ཁ་ཅིག་ཉེ་ཞ་ཨི་ཤ་ར་བཏང་ངན་ཉེ་ཞ་ཧ་གོ་ཤིག། ཡུལ་མང་པོ་ནེ་ཚན་ནེ་ཚན་མི་སྤུངས། ཏི་པ་ཏི་པ་རེ་ན་རྡོ་ཨ་སྐྱ། འདི་ང་ཏང་ལ་དྭགས་སེ་ཨི་བང་ཧ་གོ་གོ་ཤེས། ང་ཏེ་བང་ཡིད་ཏུ་ར། ཨི་ལེག་ཤན་ནི་སང་ང་ལ་སུ་ཀ་ཏ་ཏེ་བང་མོལ་པེ། སུ་ཞིག་ཨི་ལེག་ཤན་ན་ལང་ངིན་ཡོད་ན་ང་ཞེ་རོའི་ཀ་ནེ་གོམས་སེ་ཆ་གོ་སེ་ན་མོལ་པེ། མ་ག་དང་ཏེ་བོ་སུ་ཡང་མ་མོལ། བླ་མ་རིན་པོ་ཆེ་གོས་ན་རྡོ་ཨ་ཏང་སང་ང་ལ་ང་ཞེ་ཧྲོའི་ཀ་ནེ་ག་ཧྲོ་བའི་ཀ་ནེ་གལ་གོ་སེ་ན་སུ་ཡང་མ་མོལ། ང་ཏེ་སྤེ་ར་ལེ་ཀ་དེ་རིང་སྐྱོ་མོ་རག། ང་སྐྱོ་མོ་རག་ཏེ་སྤེ་ར་ཀ། ཕི་ནེ་ན་ལྟ་བ་སྣ་ཚོགས་ཡོད་དོ། སྤྱོད་པའི་ཐོག་ནེ་མང་པོ་ཡོད་དོ། ཁྱེད་ཀོ་ས་པོ་ཅན་ན་མ་འཇོན་ཀ། ཡིན་ན་དེ་རིང་སྤྱི་ཚོགས་ཤིག་གི་ཀ་ལེབ་བ་ཅིག་ན། སངས་རྒྱས་སི་སྤྲུལ་པའི་ཀ་ལེབ་བ་ཅིག་ན། ཅི་ཡང་ང་ཏང་རྒྱབ་པ་འདུག། ངས་རིན་པོ་ཆེ་སྐུ་མདུན་ལ་ཐུགས་རྗེ་ཆེ་ཞུ། ཀར་གིལ་ལི་ནང་ཚོགས་སེ། དབུ་སྐྱོང་གཞོན་པ་རང་ཀར་གིལ་ལི་ནང་ཚོགས་སེ་གཞོན་ནུའི་དབུ་སྐྱོང་གཉིས་ཀ་ཐུགས་རྗེ་ཆེ་ཞུ། ནང་ལས་ན་མི་ཆེ་ཞལ་ཏ་ཉན་ཏེ་ཚ་ནེ་ག་རི་སུ་མེ་ཀ་ཁོང་ཏེ་ཐག་ཆོད་པོ་སལ་ཐིག་རག་ཀ་ཏེ་རྒྱ་གར་གཞུང་ངི་ཕྱོགས་ནེ་ཞུ་བ་ཕུལ་ལད་ན་ང་ཏང་གཞུང་ངི་རྩི་ཀ་ནེ་ནོག། ང་ཏང་ཁྲིམས་ལ་རྩི་ཀ་ནེ་ནོག། ང་ཏང་ཨི་ཀ་ཟླ་བ་བཞི་པའི་ནང་ང་ཟླ་བ་ཏི་དུམ་ཁུ་ཏེ་མག་ཏང་ང་བིངས་ཏེ་མ་ནོག། དེ་རིང་སུ་ཞིག་གི་སྲོག་ག་ཚེ་ལེན་ཡོད་ན་ང་ཏང་ཨི་བོ་ཨི་ཀ་ཀ་རེན་མོ་ཏེ་ཁོང་ང་ཐག་ཆོད་སལ། ང་ཡ་མཚན་ཏེ་བང་ཚོར་དེ་རིང་ང་ཞུ་དགོས་ཤེས་ཟ། རིན་པོ་ཆེ་སྐུ་མདུན་ལ་ངས་ཕྱག་གསུམ་ཕུལ་ཏེ་ངས་ཞུ་བ་ཕུལ་ཏེ། རིན་པོ་ཆེ་སྐུ་མདུན་ལ་ཏེ་བོ་གསུང་བ་ཚ་དང་། འཇམ་དབྱངས་ལྟོས། ང་གཅིག་པོ་ཆེ། རྡོ་བཏང་ནའང་བཏང་བཅུག། ང་ཤི་ནའང་འགྱོད་མེད་རག་མོལ། ཡང་ཏེ་བོ་ན་ང་རིན་པོ་ཆེ་སྐུ་མདུན་ལ་ཏེ་བོ་མོལ་ལ་མཛད། ང་ཆོས་སྐྱོང་དཔལ་དགའ་རིན་པོ་ཆེ་སྐུ་ཕྲེང་བརྒྱད་པ་ཡིན། ང་ཤི་ན་ཤི་བཅུག། སྐུ་ཕྲེང་དགུ་པ་ཡོང་ཅེ་ནོག། ཡང་ངའི་ལག་པོ་ཆོད་ཅེ་ནོག། དགུ་པ་ཡང་ཤི་བཅུག། བཅུ་པ་ཡོང་ཅེ་ཡང་ངའི་ལག་པོ་ཆོད་ཅེ་ནོག། མཇུག་པའི་ཀ་ཏེ་བོ་མོལ་ལ་རག། ང་མ་ནེ་ཤི་ཅེས་ཡོད་མེད། སོ་པ་ཏེ་ཙོགས་སི་གི་ཐུགས་དགོངས་སལ་ཁན་ནི་བླ་མ་སྐྱེས་བུ་དམ་པ་ཞིག་ག་ཅི་སྲིད་དེ་ན་འདྲེ་ཅེས་སི་སྡོམ་པ་ཡོད་ཀྱག། ཅི་མིང་ཅན་འགྱུར་ཅེས་སི་སྡོམ་པ་ཡོད་ཀྱག། དེ་རིང་རིན་པོ་ཆེ་སྐུ་མདུན་ལ་ངས་འོ་ཏེ་ཕིའ་ཐུགས་རྗེ་ཆེ་ཞུ་བ། ཉེ་རང་ངི་ནང་པ་འོ་ན་མིག་ཚ་བཅུག་གི་མ་ཚད། རྒྱ་གར་གང་པོ་ཉེ་རང་ངི་མིག་ཕེ་བཅུག་ག་མཛད། དེ་རིང་ག་ཞིག་ཙོགས་ཏེ་ན་ང་ཅི་ཚ་བཅུག། ཡང་དེ་རིང་རིན་པོ་ཆེ་སྐུ་མདུན་ལོགས་སེ་སྐྱོད་དེ་སྟིང་ན། ང་ཨི་ཀ་ཡོང་དགོས་ཤེས་པོ་ང་རང་ཁག་ཅན། དེ་རིང་ང་ཨ་མིད་ཤཱ་ནང་རྒྱ་གར་གཞུང་ངི་ཕྱོགས་ནེ་ཐུགས་རྗེ་ཆེ་ཞུ་བ་མཛད་དེ་ཉེ་རང་ངི་ཐག་ཆོད་པོ་རྩིས་ཏེ་ཉེ་རང་ལོགས་ཏེ། མང་པོ་ཞིག་ང་ཏི་སྤྱི་ཚོགས་སི་ནང་མ་མཁས་པ་ཡོད། སུ་ཀ་དེ་ཨ་ཅོའི་སྙིང་གཏམ་བཤད་དེ། སུ་ཀ་དེ་ཆོས་ལུགས་མཐུན་འབྲེལ་ཡོང་དགོས་ཤེས་ནོག། ཀོ་མིའུ་ནལ་ཧར་མོ་ནི་ཡོང་དགོས་ཤེས་ནོག་མོལ་ཏེ་པེ་རེས་ཀོན་ཕེ་རེན་སི་ས་ལེ་ངས་ཐུགས་རྗེ་ཆེ་ཞུ། ནང་ངི་ཕྱི་མི་ཚུ་ལ་ཨ་ཅོའི་སྙིང་གཏམ་བཤད་དགོས། ཨ་ཅོས་མ་བཤད་ན་སུས་བཤད་དགོས། ཁྱེར་ཀ་ཡོང་ག་ངུ་ནི་ཆོས་ལུགས་མཐུན་འབྲེལ་ཡོང་ཟེར་དགོས་གོ་ནང་ཞེས་འདུག་ཅེས་ཡིན་པ་ནི་ཕར་ལ། མ་གར་ངས་དེ་རིང་ལག་མོ་ཅོས་སེ་ཏེ་བོ་ཞུ་བ། ཨ་ཅོའི་སྙིང་གཏམ་ནང་ཆོས་ལུགས་མཐུན་འབྲེལ་ལི་བསླབ་བྱ་བོ་སྐྱབས་རྗེ་ཆོས་སྐྱོང་དཔལ་དགའ་རིན་པོ་ཆེ་སལ་དགོས་མེད། དེ་རིང་ས་བོན་ས་བད་ན་འོ་ཏེ་མི་གུན་ན་སལ་ཀ་གུན་ནེ་ཇ་ཝན་གུན་ཧུ་ཤར་འདུག་ཤིག་མོལ། འོ་ཏེ་གུན་ན་སལ་ཀ་གུན་ནེ་ཚ་ནེ་ཚན་མི་སྤུངས། འོ་ཏེ་གུན་ན་སལ་ཀ་གུན་ནེ་ཞི་པའི་ཅོང་ང་ནང་པའི་དགོན་པའི་ཀ་ཀམ་པ་བོར་མ་བཅུག། འོ་ཏེ་མི་གུན་ན་སལ། འོ་ཏེ་མི་གུན་ན་ཨ་ཅོའི་སྙིང་གཏམ་མང་པོ་བཤད་དོ། ཆོས་ལུགས་མཐུན་འབྲེལ་ལི་བཀའ་སློབ་མང་པོ་བཤད་དོ། ཡིན་ནའང་ང་ཏང་ཚང་མའི་དྲིན་ཅན་རྩ་བའི་བླ་མ་སྐྱབས་རྗེ་ཆོས་སྐྱོང་དཔལ་དགའ་རིན་པོ་ཆེ་ཨ་ཅོའི་སྙིང་གཏམ་མི་དགོས་དོ་མེད་ཡོད་ད་ནི། ང་ཏེ་བོའང་ཕངས་པོ་ཚོར། ང་ཏང་ངི་ཀར་གིལ་ལི་དགོན་པ་མ་མང་པོ་ཏེ་བོ་མོལ་འདུག། དགོན་པ་སུ་མ་ཞིག་ཅེས་མོལ་འདུག། ཙམ་ཞིག་ང་རྒྱུས་ཡོད། དགོན་པ་སོ་མ་ཚིག་ཅེས་སི་སྤེ་ར་མ་ནོག་ཧེ། དགོན་པ་ཉམས་གསོ་ཅོ་ཅེས་སི་སྤེ་ར་ནོག། དེ་གི་ན་ཁྱད་དེ་ས། ཉམས་གསོ་དེ་ཕི་ཡ་ཨིན་ནོག། 64 གི་ལོ་ཨོ་ཌར་ཐོབ་སེ་སྟིང་པོ་ན། དེ་ཀ་དགོན་པ་ཅོས་ཏེ་སྐུ་གསུང་ཐུགས་རྟེན་ཞུས་སེ་དེ་རིང་ཡང་དེ་རིང་ཡང་ཧེ་དེ་རིང་ཡང་སྟོན་པའི་སྐུ་ནང་བརྒྱད་སྟོང་པའི་འབུམ་བཞུགས་ས་ནོག། དེ་ན་ང་སུ་ཅི་ན། དེ་ནས་སོ་མ་ཚིག་ཅེས་ཡིན་ད། དེ་རིང་དེ་སྐུ་གསུང་ཐུགས་རྟེན་ཡོད་ས་བོ་ལ་བླ་མའི་ལུང་བསྟན་ནང་བསྟུན་ཏེ་དེ་སྐུ་གསུང་ཐུགས་རྟེན་བོ་ནས་ལག་མོ་ཅོ་ཨིན། ཉམས་གསོ་ཅོ་ཨིན། མོལ་ཏེ། དེ་རིང་མང་པོ་སྐྱོ་པོ། ཨི་ས་ཀྱད་པེ་ཀ་ཌིས་པིའུཊ་ཡོད་དེ་ནོག། རྙོག་དྲ་དེ་ནོག་མོལ། མིག་ཕེས་ཏེ་ཨོ་ཌར་གུན་སི་ར་ཙ། ས་ཀྱད་དེ་བདག་པོ་སུ་ཨིན་དེ་བེ་ཀ་རྙོག་དྲ་མེད་ཀྱག། ས་ཀྱད་དེ་བདག་པོ་ལ་དྭགས་ནང་པའི་ཚོགས་འདུ་ཨིན་ནོག། ཡང་ང་ཏང་ཚང་མ་ནང་པའི་ཚོགས་འདུ་སི་མི་ཨིན་ནོག། ཡང་ལ་དྭགས་པའི་ནང་པ་ཡོད་ཚད་པའི་ཨིན་ནེ་ཀ་སྤེ་ར་བཏང་ཆོག་ག་ནོག། ང་ཏང་ཚང་མས་སྤེ་ར་བཏང་ཨད་ན་ང་ཏི་ནང་པའི་ཚོགས་འདུ་ལ་ཤེད་བཅུག་སྟེ་ནོག། ཡང་ཧོལ་དོ་ནང་ཡོད་ཀྱག་དུས་དང་བསྟུན་ཏེ་ནང་པའི་ཚུལ་ལ། ད་རྙོག་དྲ་ཅིག་ག་ཡོད་ཀྱག་ཟེར་རད་ན། གོ་མ་དགོན་པ་ཞིག་ང་བཏང་ཀྱག། དེ་སྟིང་པོ་ནས་ཧ་ཅིག་ཚིག་ཟེར། དེ་བོ་སུས་བཏང་ཀྱག། གོར་མེན་ནས་བཏང་ཀྱག། དེ་ཟ་ནེ་ཇམ་མུ་ཁ་ཆུ་ལི་གོར་མེན་ནས། གཞུང་སར་ཀར་ཞིག་གིས་བཏང་ཀྱག། ང་ཏང་གཞུང་ང་ཙི་ཀ་རེ་ནོག། ཀ་ནུན་ན་ཙི་ཀ་རེ་ནོག། ང་ཏི་དེ་ཨོ་ཌར་བོ་ཙི་གོ། མི་ཙི་མ་ནེ་མི་ཞུ། དེ་ཨོ་ཌར་བོ་ཙི་སེ་ས་ཀྱད་དེ་བདག་པོ་བས་སུ་ཞུ་བ་ཕུལ་གོས། གོར་མེན་ལ་ཞུ་བ་ཕུལ་གོས་ས་མ་གོས། གོར་མེན་ལ་ཞུ་བ་ཕུལ་གོས་ས་ནོན་གོར་མེན་ལ་ཞུ་བ་ཕུལ་གོས། ཅི་ཞུ་ན་ཨོ་ཌར་བོ་གོར་མེན་ནས་ཅོས་ཀྱག། ཡང་ཨོ་ཌར་གྱུར་ཅ་བོ་གོར་མེན་ནས་བཏང་ཅེས། འོ་ཁྲིག་གི་ནོག། ཨེམ་པི་གྱུར་ཏེ་མི་ཆ་ཡང་ཅིག་གྱུར་ཏེ་མི་ཆ་བསམ་ན་ཁ་ཏང་གོར་མེན་ལ་ཞུ་བ་ཕུལ། ང་ཅག་ཧ་གོ་ཆུག་ཅེས་ཟེར། གོར་མེན་ལ་ཞུ་བ་ཕུལ་ཙམ་མ་ཕུལ་ཙམ་ང་རྒྱུས་མེད། མར་ཀ་མི་གུན་ན་ཡི་བས་ན་ང་ཆུ་ཐིགས་པའི་བྲེལ་ལ་མེད། དེ་རིང་དེ་མི་གུན་ལ་དྲིན་ཟེར་རད་ན། འཇམ་དབྱངས་ཚེ་རིང་རྣམ་རྒྱལ་ལ་སྐྱོ་ཐག་ཆད་དེ་ནོར་ཏེ་ནོག་ས་མ་རག། ང་མ་ཤེས་ས་ཡིན་འགྲོ། ང་མ་འཇོན་ན་ཡིན་འགྲོ། མ་གར་ངའི་འོ་ཟུག་ཞིག་ས་མ་རག། དེ་རིང་རིན་པོ་ཆེ་སྐུ་མདུན་ནས་པད་ཡ་ཏ་ར་བོ་ཤི་ནས་པད་ཡ་ཏ་ར་ནོག་ཞུས་ན། རིན་པོ་ཆེ་སྐུ་མདུན་ནས་དེ་རིང་ཕྱོགས་བཅུའི་གཙུག་ལག་ཁང་ངི་ཀ་ནས་ན་ཁུ་ཏེ་མོལ་ལ་ད་ལྟ་རུང་སུ་ག་ན་ཐེ་ཚོམ་ར་ར། མ་གར་དེ་རིང་ངས་ཏེ་བོ་ཞུ་བ། ཀེ་ཌི་ཨེ་པའི་ཕྱོགས་ནས་པྲེས་ཀོན་ཕེ་རེནས་དང་པྲེས་རི་ལིས་བཏང་ས་ན། कांग्रेस पार्टी से वर्किंग प्रेसिडेंट कमर अली आखुन, सॉरी, करबलाई, असगर अली करबलाई से साइन བཏང་འདུག། ཏེ་བོ་པོ་ལི་ཊིགས་མ་ནོག། ཏེ་བོ་པོ་ལི་ཊིགས་མ་ནོག། नेशनल कॉन्फ्रेंस से